မင်္ဂလာပါရှင်။အေဂျင့်မြန်မာ YouTube Channel ကနေပြန်လည်ကြိုဆိုပါရစေ။နေ့စဉ်နေ့တိုင်းမှာစိတ်ဝင်စားဖို့ကောင်းတဲ့ဇာတ်လမ်းကောင်းတွေကိုရွေးချယ်တင်ဆက်ပေးလျက်ရှိပါတယ်။ဒီကနေ့မှာဆိုရင်လေတန်ဆွေတို့ရဲ့ Channel ကနေတင်ဆက်ပေးသွားမှာကတော့အင်းတော်ရှင်ရဲကောင်နဲ့ကြောက်လော်ဝါဘလူးဆိုတဲ့ဇာတ်လမ်းကောင်းတစ်ပုဒ်ပဲဖြစ်ပါတယ်။ဒီကနေ့တင်ဆက်မှုမစတင်ခင်မှာတန်ဆွေတို့ Channel ကို Like and Subscribe နဲ့အားပေးဖို့တောင်းဆိုချင်ပါတယ်။ဇာတ်လမ်းတွေတင်နိုင်သိရှိစေဖို့အတွက်ဘီနာချက်ပြီးခေါင်းလောင်းကိုလည်းနှိပ်ထားပေးပါရှင်။ရွှေကြောင်းဆောင်ကန်တော်ရဲ့အကျော်ရည်ရင်းအနည်းကိုရောက်တဲ့အခါတိုင်တန်းရှင်အမျိုးသမီးဟာလက်ကိုအောက်မှအပေါ်ကိုပင့်လိုက်တော့ဝုံးဆိုတဲ့အတန်ကြီးထွက်လာပြီးမိโกလုံးကြီးတွေဖုံးလွှမ်းသွားပြီးတော့အဲ့ဒီမိโกလုံးကြီးတွေပျောက်ကွယ်သွားချိန်မှာကနုတ်ပန်းတို့နဲ့အလှဆင်ထားတဲ့ရွှေအောင်တကားကြီးနှစ်ချက်ပိတ်လျက်ရှိတဲ့ရွှေကြောင်းကြီးကိုတွေ့လိုက်ရတယ်။အဲ့ဒီတကားကြီးရဲ့ရှေ့မှာအဆွေဖွေးဖွေးနဲ့ဘလူးနှစ်ကောင်ဟာတင်းမိုကိုစီထန်းလျက်စောင့်နေပြီးအဲ့ဒီဘလူးနှစ်ကောင်ရဲ့နောက်မှာစင်ကြီးတစ်ကောင်ဟာလေတကားကိုခန္ဓာကိုယ်နဲ့ကန့်လန့်ဖြက်အနီးအထားရှိတယ်။အဲ့ဒီနောက်ဘလူးကြီးနှစ်ကောင်ဟာလူရွယ်နှစ်ယောက်ပုံစံပြောင်းသွားပြီးတိုင်နှန်းရှင်အမျိုးသမီးရှေ့ကိုလာပြီးခေါင်းညုံအယူအသေးပေးကြတယ်။ကဲចောင်းဆောင်ရက်ခါညီနောင်ဟောတာကအင်းတော်ရှင်ပဲအယူအသေးပေးကြလို့ဆိုပေမယ့်ဘလူးနှစ်ကောင်တစ်ဖြစ်လေလူရွယ်နှစ်ယောက်ဟာခေါင်းညုံခါအယူအသေးပေးကြလေတယ်။ရဲကောင်တစုံတစ်ခုကိုတတိထားမိသွားတယ်။တကားကြီးရဲ့ညာဘက်ဘေးပေါင်မှာလောဘပုံစံနေရာလို့တစ်ခုရှိနေပြီ။တတောင်စက်ကဖြတ်ထားတယ်။လက်တစ်ခုရဲ့နေရာဖြစ်မယ်လို့ခံမှန်းမိသွားတယ်။တိုင်နှန်းနဲ့ရောက်မှမင်းမယ်လို့စဉ်းစားပြီးတော့တိုင်နှန်းရှင်အမျိုးသမီးနောက်ကနေလိုက်သွားခဲ့တယ်။အဲ့ဒီနောက်တိုင်နှန်းရှင်အမျိုးသမီးဟာတကားကြီးစီကိုလမ်းလျှောက်သွားပြီးလက်ကိုရမ်းလိုက်တော့တကားကြီးနှစ်ချက်မှဖြင်းညင်းစွာနဲ့ပွင့်သွားတယ်။အင်းတော်ရှင်အထဲကိုကြွားပါ။ကောင်းပါပြီ။ရဲကောင်နဲ့အဖိုးအိုလေးတိုင်နှန်းရှင်အမျိုးသမီးနောက်ကိုလိုက်သွားတဲ့အခါအလွန်ကြဲဝန်းနေအခန်းကြီးထဲကိုရောက်သွားခဲ့တယ်။အခန်းကြီးရဲ့အတွင်းနိုင်ရန်တို့မှရွှေရောင်တလက်လက်တောက်ပနေပြီးမီးထိုးစရာမလိုလောက်အောင်လင်းထိန်နေတယ်။အဲ့ဒီအချိန်မှာရန်သူဟိရန်သူတို့တခင်မကိုဖမ်းလာတယ်။ဝိုင်းညာဟိရဲကောင်တေချာကြည့်လိုက်တော့ဘေးတင်းတိမ်အဝိအကာရီကြားမှထွက်လာတဲ့ရောင်နှုံးတွေထုံထားပြီးပေါင်မထိုးခွင်းတွေနဲ့ကရောင်းကြိုက်ထားတဲ့လူတစုဟာတရှိတွေကိုဝင့်ပြီးရဲကောင်တို့စီကိုပြေးဝင်လာကြတယ်။ရက်လိုက်စံတိုင်နှန်းရှင်အမျိုးသမီးအမိတ်တန်ဆုံးတာနဲ့တပြိုင်နက်တည်းဓာတ်ကင်လာတယ်။လူတို့ဟာချက်ချင်းရက်သွားကြတယ်။တဲဒီကောင်တွေတော့ငါလုံရင်တေတော့မှာပဲ။ရန်သူမမိတ်ဆွေမန်းတောင်မခွေးကြထက်ဖူးလားဟဲ့။အဲ့ဒီအချိန်မှာခေါင်းဆောင်ဖြစ်ပုံရတဲ့လူတယောက်ကဒူးထောက်တော့ကျန်လူတွေလည်းဒူးထောက်ပြီးခွင်လွတ်တော်မူပါသခင်မှာကျောက်တော်ဝါမရှိကလေးကကျွန်တော်မျိုးတို့လေရန်သူမိတ်ဆွေမခွဲခြားတတ်တော့ပါဘူးဒါဘသူလဲတည်ရဲ့လားဟုတ်ကဲ့အမိန်ရှိပါသခင်မအေးဟောတာအင်းတော်ရှင်မင်းနင်တို့မပြောနဲ့ငါအဆင့်တောင်မှလက်ဖြောက်တစ်ချက်တီးယုံနဲ့ဘဝပြောင်းသွားအောင်လုပ်လို့ရတယ်အခုတောင်းမလိုက်စမ်းဟုတ်ကဲ့တောင်းမှပါတယ်အင်းတော်ရှင်ရပါတယ်မတိလို့ဖြစ်သွားတာပဲကိစ္စမရှိပါဘူးကဲကဲအင်းတော်ရှင်ကိုဧည့်ခံမှုသွားပြင်းညအမိန်အတိုင်းမှာတခင်မကြွပါအင်းတော်ရှင်ရဲကောင်ဟာဘေးဘီဝဲရကိုကြိလိုက်တဲ့အခါအခန်းအစုံမှာလူနရက်စာကဲမြင်းနဲ့ပလင်တစ်ခုကိုတွေ့လိုက်ရပြီးခြေရင်းမှာရွှေပုံကြီးရှစ်ပုံအစီအစီပုံထားတဲ့ဘေးပပတ်လေမှာအင်းကွက်တံစီဝိုင်းတွေပပတ်လေဝိုင်းထားတာကိုတွေ့လိုက်ရတယ်ဒီပလင်ကဘာအတွက်လဲတိုက်နှန်းရှင်ဒီပလင်ဟာဆိုရင်နောက်ပွင့်မဲ့အရိမစ်တရမြစ်စွာဖျားဒေသစာကြီးကြွချီလာရင်ရှာဤဆံများမဲ့ပလင်မှာအော်ဒါဆိုရင်အဲ့ဒီရွှေကြောင်းကြီးဟာနောက်ပွင့်မဲ့ဖျားအထွတ်ရည်စူးထားတာပေါ့မှန်ပါတယ်အင်းတော်ရှင်ရွှေပုံကြီးရှစ်ပုံကိုလည်းရှင်းပြပါအောင်တို့တပောင်မင်းကြီးယူလာတယ်ရွှေတွေဟာလှဲကိုစီးတိုက်ပမာဏယခုအပုံ၉ပုံရှိပါတယ်တပုံကိုတော့ဟောဒီကြောင်းဆောင်ကြီးစောက်လုတ်ခဲ့တာဖြစ်ပါတယ်အင်းတော်ရှင်ရွှေလေတစီးတိုက်စာလောင်းနေအခုလောက်ကြီးတဲ့ကြောင်းဆောင်ကြီးရနိုင်မှာမလားမှန်ပါတယ်အရီလောင်းနေတော့ယခုចောင်းဆောင်ကြီးကိုဆောက်လို့ဖို့မဖြစ်နိုင်ပါဘူး။ဒါပေမဲ့ဒေါ်တဘောင်မင်းကြီးရဲ့ဖုံးတကိုးတော်ကြောင့်အခုလိုရွှေတဘုံတဲနဲ့ចောင်းဆောင်ကြီးဆောက်လို့ရခဲ့တာပါ။အဲ့ဒီနောက်ရဲကောင်လည်းတိုင်နှန်းရှင်အမျိုးသမီးခေါ်တဲ့နောက်ကိုလိုက်သွားတဲ့အခါရွှေရောင်စပွဲရဲ့ဘေးပတ်ပတ်လေမှာရွှေရောင်ထိုင်ကုန်တွေရှိတယ်။အခန်းအတွင်းကိုရောက်သွားလေတယ်။ရဲကောင်နဲ့အဖိုးအိုလည်းဝင်းထိုင်လိုက်ပြီးတော့ခဏကြာတဲ့အခါတင်းနေအကာတို့အတွင်းမှာရုပ်ရည်အင်မတန်လှပချုံမိုးလှတဲ့အမျိုးသမီးငယ်လေးယောက်ထွက်လာပြီးနှစ်ယောက်ဟာတည်တည်အစုံထဲ့ထားတဲ့လေမန်းအရွယ်ရှိတဲ့ပကံတွေကိုကိုင်းလာပြီး
จะเนี่ยก็ยัดดาวนี้ด้วยกันล่ะเลยอันนี้เราเตะตีประกันด้วยก็จะเว็บออกมาล่าช้าไปเสียดาวกันท่าเรื่องอยู่แต่ไม่เนี่ยเหรอเป๋มาอยากขับไปนี่เลยเอ็นเอาเส้นตรงสองมาเสียก็เลยบ้ามาเส้นสามนี่รอไปงับยอดีจะลงอยู่ซาไลเดกองไลเดงับยอดีที่ลงับยอดีมิวเสียกองบอกว่ามาจะข้ามมาซาบูบูจะโกลงอาเอ็นวีปีตัวเรือคันซาไลยาไปแล้วจะจะจ้าตัวเรือพออุเลจะลงอยู่ซาไลไปน่าใช่วีมาซาโรบูอ่ะบ้าถ้าปีตรงสองมาเอ็นเอาเส้น เนาไทยวีมาซาโรบูอ่ะบ้าถ้าปีตรงสองมาเอ็นเอาเส้นเลยตรงสองมาเอริยาค่ะพูดว่าตัวบาบีตมีมาเวก้าเนี่ยอ่ะบ้าฮะอดีตเธอมาเวงกี้ปัตมันสีลงซาทาลูบ้าโอเคอ่ะคุณรู้จะมาดูไต่นั่งหัวจ้าลาลาเวหวานตาลาบาบีไต่นั่งสิงหัวจะโนมิเสียจะคุ้มสีลูบ้าโอเคไม่ว่าเอ็นเอาเส้นคุณน่าก็รู้เรื่องเยอะละจะโนจ้าไล่เจ้าละว่าก็ที่ไต่นั่งอ่ะตัวอ๋องเอี๊ยบ้าบูเม เราไปรอเอาเวนเดก้ามาเราว่าปองสันใจกว่าตันนี้ยาลุนีรักกูจะนอนยังไงเดี๋ยวเข้าไปเลยเจ้าเราว่าหาสุยเอชิงอ่ะที่ไต่ไหนเดก้าสาวมาไปรู้เดก้าสาวเข้าละเข้าไปเลยเช้าคืนนี้เราเย็นเข้ามาตัวเราเสียพี่เจ้าเราว่าไปรู้ฮะเจ้าเราว่าปองสันเองที่ไต่ไหนเดก้าเอาสาวสาวยาตัวเดก้าสาวหาไปรู้เราไปเอาแล้วเราเที่ยวตัวยาอะไรลงเงินเสร็จนี่ก็จะมาดูไต่เดก้า ชายพูดเงี้ยว่าเลยพอจะพูดเงี้ยว่าเลยอ่ะพ่อว่าเว้นเท่าตาเช่นเดิมเต้าหงมัวสี่ดีดอยองจีดอก็มีเสียงเช่นเดียวกันแต่นั่นเนี่ยลูกอาลูพูดด้วยบทว่าชายพูดไปเกี่ยวกับว่าเด็กขัดตาไปกุยแต่เด็กก็สุราอัตอเมย์ไม่ยังยังมาพูดยาวสุราแต่ไม่น่ามาเลวล่ะเกี่ยวกับตัวนี้อ่ะพ่อว่าเปล่าเลยเด้อว่าเองอ่ะคุณรู้สี่ดีดอยองจีดอก็มีเรื่องใช่ไหม อารมณ์ผู้มีสิทธิ์จริงหรือเปล่าแกว่าเลยดารีทารีบ้าเอริยาจังสบ้าเอาแต่นั่นเนี่ยลูกอารมณ์สิริโรโก้ผู้มีนิเดชัยมาเอาลังเสียตาว่าสุดเลยลูกฮะจะมาดูไต่กอดดูแกว่าเลยฉันนารีฮะน้องจะคือพยายามเล่าเธอมาต้องบุญเนี่ยเกี่ยวกับมะกงเงี้ยดีสิ่งเดียวน้องพยายามจะยิ้มทาราพี่เธอจ้ะอาบ้าบุบบ้าเอากูไรอากาเกวินชอบสีมันเป็นยังไงบ้าถ้าจะเอาลังตาว่าฮะ ชิวไม่ยากเลยส่งช่วยจังจี้ไม่บอกมาสิเดแต่ก้าส่งเจ้าละว่ากูชิวส่งตัวเขียนอะไรบ้างเจ้าละว่าฮะตัวเดียวพี่ตัวเองลูกเดียวใครสิลูกจะไปต่อยงลูกไม่ใช่ไหนหนอบ้าวบ้าลูกเลยบ้างแต่ก้าส่งว่าอะไรเราส่วนลูกละแต่ก้าส่งสูบไปไหมที่เป็นลูกหาตามันเป็นลูกไม่เข้าผู้สะดุดมหารีนับปีกันไปกูเวลานั้นไม่ยี่กูไรเนเน่นั่นไปถ่ายเป็นลูกเด็กเขาไหม เจ้าละว่าก็แต่เราต้องส่วนใจเอาแล้วเนี่ยดีรอป้าจะเอาเตรียมมาได้ได้เลยเชื่อกันเลยสุรกาจะเป็นไม่ไรเด้ไม่เต็มมาเลยเอ็นเอาเสียจะมาพิจารณาดูไปเจ้าละว่าไปลูกก็ไม่น่ากันได้เจ้าละว่าก็กันไปไม่ไปมาดูหาใจใครคนสิเดป้าพี่ลูกที่ลูกพี่นี่ชาอะไรถ้าการรู้ก็เวลานั้นมันจะยังอาณาจักรที่ไปลูกหาเอ็มจะสู้ได้จ้ะตัวเองจะกูรีอาลงอู เปียญาผู้กับเพียบเปียงเลยปีรอเอริเจ้าละว่ากูพันดีเกล้าไปโอ้ถ้าจังเจ้าละว่ากูกันปีมาอเมย์ปีลุยยาละกูอเมย์เป็นแม่ตัวมั่งสิ่งตัวฮะตามันละว่าตระเจ้าอยู่จุดตะคู่บ้าไปอะคู่ส่วนเจ้าละว่าฮะมะก้าวเนี่ยเอาลังเสียจะเยาว์เย่และเทม่าพี่บีเอาลังเสียเย่อเมย์จะใจเล่าหนีชาบารีปลุกอเมย์หนุ่ยเลยเจ้าละว่าเจ้าดูข้าอยากไปตีจีเพื่อสีเกลี่ยอะทะลังเปียญาเชิญด้วย ลูกของตัวของหนุ่ยเลยมันเอ๋อบ้าบุถ้าจะเอ็นเอาเสียงกูยี่เป้บ้าอ๋อที่ลูกละก้าวมีเลยถ้าส่วนยังจะน้องกูยี่บ้าไหมเพื่อเอเยอร์ที่ตาเลสุราเล่นอยู่มะฮอร์รี่จะงงบอกกันเลยยังพักกูเสียไม่ส่วนยังน้องฉันก็อยู่ว่าสุราชีวารีเอริยว่าจะมาสิเดแต่ยังไงมาเอาลังเสียตาว่าสุเรลูนี่บารีก้าวมีเลยจะน้องเจ้าละว่ากูจะเอาเปียงอยู่เก็บบ้าไหมจะน้องรู้คุณพี่ว่าอ๋อก้าวมาวิเอ็นเอาเสียง เสียกันเนี่ยพูดว่าช่วยจังสองไต่นั่งอัดดึงอ่ะเปลี่ยนทว่าลาบีกูจึงสิที่เราไม่กูเสียคู่บีแต่งงมัวเสียนาเกเรเสียกันเนี่ยพูดว่าเลยแต่งงมัวมันยังพักกูเสียลาบีไต่นั่งเสียมีแต่มีเปลี่ยนชัวร์กูอายุพี่วิชาพูดบีปัจจุบันตีดีกูอัดตรงพี่บีน้องฉันก็อยู่ที่ตัวเช่นยาวตัวลีเดนี่เป็นลูกพี่จ้ารองป่ะจะน่ารู้ยาวนี่ด่าน้องฉันคงอยู่ห้องเย่ละ
over tape shenine, General Saint New Light Daga, Eddie Owen Shire, Nia Goli, Balu, Diva Tego Yaula Yarale, eh, but how we tady go Nia Guyon, Lone Nabe, Dilo so you know, Lule the Ritague, the Owlaya a singer, Po de di Romahopu, Hokeva, Paye, General the Ritava me, Daso yele, Abaro Yoriga with Wajarabo, Gauni Aba, Eddie Lua Johnson Zayene, Diva ye a near towel, Tiarabo. Tilo de, Shagone a po oha, Shuale lan at Yarego, Winla Tari, Nuatangon so de a die, Shuarema, a nilolo, noirim witare, Dora di da noamujima, a two a samaho dolly, Noiri da maga, Noamon jane lay in riva, a nilolo shizare, Moto doma piedazo, Shago nole deco bota, Pony John Shiago, Sonsambi, Shaula lay day. A shimpia, a shimpia, eh, Badure don gue. The video rua ke yi dwa riba paya. A shin paya zhou ma. Danya da lao de kolo yamala paya. The garu ziara. Lugang tu gang riba be. De lu ya bare. Kabia zi ye. Zhang o ma nibi. A dang aze zhou lu zi de yao bi de la bi. Siaro go whip ye lady. De ma paya. Horia da gang niya go. Song sa zhang zhang de ma. Nia ta bi lay ba gwe. Song zhang hui shi yin le zhui lay ba. De ma paya lu. Kabia dia bian shao lai de. De ma, jizu de ma de paya. Adi no, shekone a po oha. Payago shiku, siarogo uchabi. Jang bay shi sonsa jangsango sin la lai de. Nya, gona ega a te ma. Shin ritan tao yin. Kabia jine shekono, saga lesson jani de. A po diaro paya gama. De ya tiny de. Shekong saga sa lai de. Ulia diwa gan suro. Sia ta wao diye la. Oh, see, I eat our pure pime. Ulero de yallow. Kaliga asa Ulido Joha noane pata ye, pianpa game, Balo pianpa genaro. Noamo pian will look dome sui. Ulido yaga tesong ave. Now be do noamo piano me surane. Siadisio doabido. Nangene etang doabio yare. Nayen tugo. A made out of beta a saint doabo be yare. Dua balo nai on lo bidaro. Dilo. Siadima. The rounds de loca. Dying be piatare let it a cushide. Chow diva natuya. Dabe me siadia. Eh, laji o yo yo de di tara bu. Shui ta tare de da jine go tara. Oh, ho babi. Uli do noamo piamwen nine kaisane. Eh, laji nega. Shegon zagabi mason lai. Kabia di ma sepiore. Dilu gue. Noa piamwen shi de nisu. Siadi go suyin. Lui de lung rebi doyare. Bein siadia. Edi laji o tobido. Bojao yi. Lai bi guni be lai ba on gua. Adilu piore. Pio bibi surane, loetare loegia, lidware de. Era neve, noamo pianaga, naiola, naimilanga duya. Tatal piamo when noari sura, kayasa mobi surane. Don't be meo bi bita rabia. Edido naina bo. Uleduaro honi rabeno. Oculo siadi shida, gangaunabe, matenenga du. Noapo bilo a piama sui. Siadi si o dan winyare. Ameda de betane. Kunaga lo ego dope yare. Mabin, papia levia. Ulido, joata minga. Gopo queen, wamo bien wiga, bien a la. Mumu yu yune, a medale, wem a babu. Lo e lepiam up in ni laida. Nya yodo. Eri lu, in shima. Query, ulai hong line. Mana mule mabe, pia dora. Que ura long nero, bama pipauli. Matening hatu. Mana jaro, poque at the machido bubia. Sati lame be di nida. Mialon yi reale, bunida babia. Baza a daddy happy di dora suro. Madegi, Dodo jog dwabo ne shari. Do along uli gurai. She mocho dancing big yada. Bai di ma biata need our quay. Bia, balu uli. Bai di bia needed suro. How de nga do ye? Bai tema she de uri a dairy alo. Bama go machidora. Alo mo sa dora quay. Bia? Sorry, hola. Badua sa rale. Oh, nga do ne. Meale le malulu ne. De ara ku ha. Badu saya male. Chow lawa baluli.
ပြဒါဆိုရင်တော်တော်ဆိုးတာပဲဗျဆိုးတယ်ငါတူရေမနေ့ကဖိုးခွေးရဲ့လဲတယ်လေဟုတ်ကဲ့ပါဗျရဲကောင်လေးအချိန်အနည်းကိုတီးလို့အမြန်ရှင်းပြမှာဖြစ်တော့မယ်လို့သဘောပေါက်လိုက်တယ်ကဲငါတူရေအချိန်လဲမတီးတော့ဘူးသွားအိတ်တော့လေဟုတ်ကဲ့ပါဦးလေအဲ့ဒီလိုပြောပြီးရဲကောင်လေးအိတ်ဖို့ပြင်လိုက်တယ်အဲ့ဒီအချိန်မှာဆရာတော်ဖျားဆရာတော်ဖျားကျောင်းရှိကရွာသားတွေခေါ်တန်ကြားလိုက်ရတယ်စွန်စ
送啥张上的嘛别出大给的。不都瑞龙贵哈哈隔壁亚姐姑你把我们耍的嘛表三那边不露撇大都我们把瑞来黑张欧嘛数年数年的路数个下到皮亚哈张欧嘛没应力过水个新来给的。对嘛皮亚耍到尾巴皮亚耍的嘛后的路个嘛送多的姑婆可以暖的高当然你路吧皮亚对我送干了呀暖到年了外面旁边呢碰你张来呀的啦我好把我先皮亚阿库阿嘎暖的高是也阿波嘛妹妹阿高你那高是比如当年你的吧皮亚嘿耍的呀路瑞哟把皮多的嘞哎呀出生那边皮亚暖的高啊原来阿呆妹当年那皮亚千万女的高温柔没亚的皮妹皮亚巴路都碰你都那么累了不他呢明天我别人家你拉拉嘞这边老路个印象是有保人家的对象呢拉拉吧皮亚哎呀卡耍大的要干你比哎呀暖的高啊这边老路个来你哟啊顶地拉拉突然那个城市有个提笔了那个偏干脱多大呗不露边大手也能打满后老婆隔壁阿姨也那么细的路眼里的要搞文表来的哎你路眼里个一诺新鞋干好这边我的岗位阿内苏印到地城市有老多多回来呢大伯妹的中的苦个东头来的一带那个偏偏多大先培养这边有如果才能是要对吧偏南人这边有如果姑你别去骂的大叔也能很早的报告可没有啊不对了都如果可以多对吧碰碰脚嘛可能得苦你的说到这要也没用定啊没等我是要多个偏心来的谁跟我阿等你的账阿听得这么好道理偏爸妈那苏的阿姐呢玩几家的爱的阿卡嘛阿婆我个刚一说到路就都姑你这那位是的没用几步苏人嘞没够你的吧不哎呀卡嘛刚上撇崩压力阿大姐姐路的要干你比的没好吧不别第二天他要没阿嘟嘟来开吧当妈妈的高米哩可没有谁个人家吧姑婆都就都别人啊多妈嘞说他阿亲亲没来的哎的阿卡谁个我问比的可没有个人拉的人阿呆没因枪瑞的个别吗今天你阿爸个说人阿呆来开吧没好给谁啊哩得理他吧呢谁个我是个长说他瑞阿年也心多不压哩恰亲谁啊哩路边口啦长谁个我年也不用米多哩说来把我要这一卡米龙路阿龙西龙里龙西个阿波奥阿尼阿他呢后别地比比你那个对来压哩奥西爷爷那龙哈我们龙撇比阿波那龙啊得也扎妈妈好得是也米龙女撇没路谁讲都不抱来的阿里诺吉那讲哈谁讲路个面多的一卡得心都别问来的说都约到阿邦路里照照你千万一对我记你的阿里阿切嘛谁讲也机灵撇大的阿妹变得出来的晓得你啊也是我一诺是阿妹阿妹没要么亲你啊嘛没有事呀阿妹喏阿妹呢手拿的这边呢得心都别来的暖的高路哈阿谁没没落没呢写站多里的不都来嘿我来有那要过阿妹比比也开呢得查几来的说来人阿宅人笑来的路的要那天嘛走了我个跟他比阿猫呢嘛出来比走了我呢暖的高路谁来的阿妹别多比谁跟谁个比问来的哎呀卡阿婆我个路里一诺十个都嘛没得前面带压多没谁跟我是没来的阿弟那谁跟我也爱的嘛阿飘扬阿林那里立刻呢出多比雷波嘛变回你的阿弟那白宫阿姐姐那哭阿屁股变来多比暖的高呢也住
但因那刚我出来的，艾丽娜，王叔的宝贵的女托拉比，阿边样拜公我，美国龙女队碰乱多比，美国龙女队没洗到的一卡，但因那刚表多比，哪只那刚忙糊涂涂几下你的，艾丽娜学讲话，拉狗先来着，哪那刚话的问哪里啦？阿毛那个周围表贵多的，艾丽阿卡学讲话，乌达瓦，看下到底是谁变多没？学大瑞提开高马收入，高米勒，我月边阿少米路收个，阿毛都这个温柔表乖大的，给给，学都学大阿帮路，把他们家家穿么几把呢？穿哪路的酷酷皮衣呢？见到单位么有把布路，这刚表皮，学边我穿哪给的？学边我晓得一卡，哪样表表奥吗？叫老外个干啊，乡里的路只要个对来压的，对吗？我没有我大老师的讲理啊，我有辛苦的，那个一大几笔，一切么事的阿讲你啊嘞，没打不啦，干路嘞，谁讲？提讲我们奶奶嘛，走了外国来得里查吧，那要大爷么样大爷咋没？大张路嘞为单位就来吧，好给爸爸，就拿单位查吧。第六是啊，走了外国，你阿的家边查内昂做啥吧没？艾丽娜，阿婆我那手大笔。谁敢话谁个多拉的？艾迪说：“奥兰西亚大娃个，伢把咱的走了娃个跟他比，白了个谁个生长来这卡？啊，怎样杀对出来比？谁敢是个比稳拉的？谁敢干么喽？干嘞么干？杀对谁个啊？哪个要看你嘛？那让着苦内摘米的摘，红薯的等你出来比，杀对也白门别多的。艾迪呢？啊，你用杀真瑞，他们别落来的，你得看着谁个？”人类家来比，变装来到社会下，大娃是个变温大的卡，大娃个叫老娃呢，这盘太与家来打造，社会也比我乱大比，啊你是啊变个里对，米水老里的，哦，明啊大妈搞妈妈好陪个，我杀过的啊表么变家内内熟了，明是啊包弟弟么好内么，明啊是啊八路进路嘞，叫老娃，看呀可有来的水江上的家上叫老娃。八卦，叫老娃路经营，叫老娃个奶昂带路苏个，大娃哈叫老娃个，李娃个偏落来这卡，碰看呢，叫老娃哈阿毛女一片表来大比，李娃个家里一卡，路呢也啥看，把路基的扛包拉的，把路基也那不阿来带的嘛，面龙得龙的是的，那天嘛来苏叫你抓他的，电报机的酷狗跟他比，大娃个扛有阿有阿的比比。照有照等爸妈养你的，谁敢先杀米多的？大男生表某呀，阿妹爸妈带开的撇的一桌，阿妹我送你的撇没了地来呀的。不照伊，明谁敢讲我阿弟得过？艾丽娜，照老娃不留下，谁敢阿哪个多拉比？电报机内吐出来的，大伟妹来谁敢我没提？刚我们要去，因老妈爱用你撇出拉比，电报机一百抽能查来的。叫不留来电报给我啊！谁搞我气到那干呢？大伯没么提，阿林男女呢一百钱看来呀的，不留多大出大哩。呜哇咦！阿丹那今年差二来比，那都干用来这卡，阿林男女别出大哩的。阿里那大娃个，叫不留个，不讲，明年阿面上是头山，阿山呢包来，叫不留下，咱那盘庙卡不是几下比。石头里的，出来的石个，身边用石，石砖之苦，大娃来土里土，石头多，红枣可用石砖之苦，爱丽丝那苦帮多的卡，雷毛用石砖之苦一批，表来多比多，谁讲是个边缘多的？努力，得力他，哎呀，奥兰山的一差不落也石包没，得力他努力，阿婆哦，所以这只难熬来的，大伯妹谁讲啊？你那么别？一岁岁病也得过两年熬来的，艾迪那老狗便又来比，偏来到阿皮，啥？到你到英国这去，艾迪嘛英国个搬来这片的。红薯的阿丹尼出大比，石锤阿白们别大道理，英国嘛什么大比，奥兰西亚大娃呢找不露西个比稳大的。艾迪那英国哈也这么大比，大娃也看到过阿追我跑稳大比，谁讲是个偏稳来的？谁讲嘞？一边等来比，进来到阿达么许多的，大娃看那个嘛，米瑞他照比，别看兰兰嘛，
เจ้าละว่าก็追来压力，阿弟那招了话个高油的，水江上带南水，俺是要死，阿妹呢？阿妹呢？手拿的这边呢？带南水阿苗的米包拿的，阿弟那招了话个背来背，阿弟带南水，阿苦了阿妹东边靠来压力阿多什么希望呢？希望的因何事？阿苦了过年了呗，这就着电拉爸比，阿弟那带南水阿苗的米，拉偏来这一卡。 那这首啥歌？水龙女波拉的，一诺些拉看别吧，怎么谁的那蛋蛋的别的吧？特别是瑞亚皮亚皮西么好把握，半些美女的，多的啊皮西瑞吧，这就这么的带男生，这诺那么看么样子呢？皮亚他不拿的后背太白吧，一诺些是高高，马路上也把握，开那一站，皮西也把握，怎么困皮吧哦，高马皮，那个照样的带着个么困皮吧呢？ 这里呢，你吧，阿里路马扎比，带南水阿苗的米嘞，表哥多着。阿婆我讲，哎，路里也变呀哈，阿托太高小那边呗，阿爸路快跨步阿前家呗，别，快跨呀没好啦，好在路里，阿爸看那哈树地多没，突然让我多步阿着，阿爸通过步路阿在路里，大树影，阿爸脑子脑来来没哩，没撇步路里，老家讲究阿着。 路里西马撇马贵，阿可乐阿青平路没亚布，路里马扎稳稳西地的。大少爷，阿爸陪我打马嘞，地里都卡西耽误吧？哎，你阿个通过不着，阿刚从你亚呗，今老个要看那老来路亚么啦？阿爸偏那也看那老被撇撇来起呢，哎，看那少爷那来路下的，大伯妹打马路里没问亚布贵，路里阿罗一诺些没问路亚嘛吧？后马爸被撇撇地看马路里。 好给吧，阿爸，大少爷见到来客路也得帮侬。他呢，把账阿爸个，阿里你阿个月给他嘞。第二路卡是当侬说啦，弟弟问身边人包养你阿伯贵，不如弟弟问身边人来收他咯。后要人努力地养阿伯，阿里侬，小二个别么为难呗，开一些开家里道理。好给吧，是，你给他当时侬趁那一点什么个咯，他妈的比上给爸爸。 Salah sama asong tayo nasin, bigay na ito alay Jesus tayo mali. Salah ka unwin na piyan na isang tayo pa may sin.